ມາອີກແລ້ວ ມາອີກແລ້ວທ່ານຜູ້ຊົມ ກັບໂຄງການດີໆ ທີ່ທາງສູນກາງຊາວໜຸ່ມປະຊາຊົນປະຕິວັດລາວຂອງພວກເຮົາ ທີ່ໄດ້ຮ່ວມກັບໂຄງການຂອງກອຍກ້າ ສ ເກົາຫຼີ ຊຶ່ງໄດ້ຈັດກິດຈະກຳການລິເລີ່ມການສ້າງທຸລະກິດໜຸ່ມ ທີ່ທ່ານຜູ້ຊົມອາດຈະໄດ້ຍິນມາກ່ອນແລ້ວກ່ອນໜ້ານີ້ ທີ່ເອີ້ນກັນວ່າການສ້າງທຸລະກິດຊາວໜຸ່ມ ໄອເດຍທອນ ສະແຕນອັບ ຊຶ່ງຄັ້ງນີ້ແມ່ນຈັດຂຶ້ນເປັນຄັ້ງທີສີ່ກັນແລ້ວ. ແມ່ນແລ້ວທ່ານຜູ້ຊົມ, ສຳລັບລາຍການເພື່ອນຊາວໜຸ່ມອາທິດນີ້, ທີມງານຕາກ້ອງນ້ອຍຂອງຊາວໜຸ່ມພວກເຮົາ ກໍຈະໄດ້ນຳພາບກິດຈະກຳອັນດີໆມາໃຫ້ທ່ານຜູ້ຊົມໄດ້ຮັບຊົມກັນ, ຊຶ່ງວ່າໃນຄັ້ງນີ້ແມ່ນການຈັດກິດຈະກຳໄອເດຍທຸລະກິດ ຫຼື ຮ້ອງວ່າສະແຕນອັບ ຊຶ່ງໄດ້ຈັດຂຶ້ນເປັນຄັ້ງທີສີ່ກັນແລ້ວ ແລະ ຄັ້ງນີ້ກໍແມ່ນມີ 10 ທີມດ້ວຍກັນທີ່ມາຮ່ວມບົ່ມເພາະ ຫຼື ອາດຈະເວົ້າໄດ້ວ່າ ການເຂົ້າມາຮຽນຮູ້ກັບການລິເລີ່ມໂຄງການຂອງຕົວເອງ ທີ່ມີແນວຄິດຢາກຈະສ້າງມັນຂຶ້ນ ແຕ່ກໍບໍ່ຮູ້ວ່າຈະເລີ່ມທີ່ຈຸດໃດ. ບອກເລີຍທ່ານຜູ້ຊົມ, ໃນໂຄງການນີ້ສາມາດຕອບໂຈດໄດ້ ເພາະສາມາດປັ້ນບັນດານ້ອງໆຊາວໜຸ່ມ ອອກໄປຮັບໃຊ້ສັງຄົມໄດ້ຫຼາຍຄົນກັນແລ້ວ, ພ້ອມກັບເຕັກນິກ ແລະ ຄວາມຮູ້ໃນການວິເຄາະການດຳເນີນທຸລະກິດແບບສະແຕນອັບ ຈາກຄູອາຈານສອນທີ່ມີປະສົບການສູງ ຈາກທັງພາຍໃນລາວເຮົາ ແລະ ກໍຕ່າງປະເທດດ້ວຍກັນ. ສິ່ງສຳຄັນໃນການເຂົ້າຮ່ວມໃນໂຄງການສະແຕນອັບນີ້, ບັນດານ້ອງໆກໍຕ້ອງໄດ້ກະກຽມກໍຄື ອັນທີໜຶ່ງກໍແມ່ນທັກສະໃນການເວົ້າພາສາອັງກິດ. ອັນທີສອງກໍແມ່ນການນຳໃຊ້ຄອມພິວເຕີ ເພາະຕ້ອງໄດ້ໃຊ້ໃນການເຂົ້າຮ່ວມຕະຫຼອດຈົນສຸດງານດ້ວຍກັນ. ແລະ ອັນທີສາມກໍແມ່ນຕ້ອງມີທີມຊ່ວຍກັນໃນການດຳເນີນທຸລະກິດ ເພື່ອຊອກຫາວິທີທາງໃນການລິເລີ່ມການສ້າງທຸລະກິດໄປນຳກັນ. ອັນທີສີ່ກໍແມ່ນຫົວຂໍ້ຂອງທຸລະກິດຂອງຕົວເອງ ທີ່ວ່າຈະເລີ່ມສ້າງທຸລະກິດຫຍັງ ແລະ ຈະເລີ່ມຈາກຈຸດໃດ. ແລະ ອັນທີຫ້າກໍແມ່ນຈິດໃຈນີ້ຕ້ອງສຳຄັນທ່ານຜູ້ຊົມ ແລະ ກໍຕ້ອງຕັດສິນໃຈທີ່ສະໝັກແລ້ວກໍຕ້ອງເຂົ້າຮ່ວມມາຝຶກໃຫ້ເຕັມເມັດເຕັມໜ່ວຍ ເພາະໂຄງການສະແຕນອັບນີ້ແມ່ນສ້າງຂຶ້ນເພື່ອຄົນໜຸ່ມແທ້ໆ ແລະ ບໍ່ໄດ້ເສຍຄ່າສະໝັກຫຍັງເລີຍ. ເພາະການຈັດກິດຈະກຳຄັ້ງນີ້ແມ່ນອີງໃສ່ມື້ພັກຂອງບັນດານ້ອງໆ ກໍຄືວັນເສົາ ແລະ ວັນອາທິດນັ້ນເອງທ່ານຜູ້ຊົມ. ເພາະທາງໂຄງການເພິ່ນກໍຍັງມີອາຫານສວຍ ແລະ ອາຫານວ່າງໃຫ້ພ້ອມ. ບອກເລີຍທ່ານຜູ້ຊົມ, ເປັນໂຄງການດີໆ ທີ່ພ້ອມຈະມອບທັກສະໃໝ່ໆໃຫ້. ແຖມຍັງທີມໃດທີ່ໄດ້ຖືກຄັດເລືອກໄດ້ຄະແນນດີນັ້ນ ຍັງຈະໄດ້ທຶນການສຶກສາ ຫຼືວ່າເງິນລາງວັນໄປຈຳນວນ 1,000 ໂດລາສະຫະລັດ, ຖືວ່າຄິດເປັນເງິນລາວເຮົາກໍແມ່ນ 22 ລ້ານກວ່າກີບ. ໂອ້ ບອກເລີຍວ່າຄຸ້ມສຸດໆທ່ານຜູ້ຊົມ. ທ່ານຜູ້ຊົມ, ໂຄງການສ້າງທຸລະກິດ ຫຼື ທີ່ເອີ້ນກັນວ່າ ສະຕາດອັບ ນີ້ ແມ່ນເປັນໂຄງການທີ່ປະເທດອ້ອມຂ້າງ ກໍຄືອາຊີຂອງພວກເຮົາ ພວມດຳເນີນຢ່າງເປັນກ້າວໆ ເພາະສາມາດຕອບໂຈດໃນຍຸກທີ່ປະເທດລາວຂອງພວກເຮົາພວມປະເຊີນກັບເສດຖະກິດ ກໍຄືຄ່າເງິນກີບອ່ອນຄ່າ. ສະນັ້ນ ໃນການດຳເນີນທຸລະກິດແບບນີ້ ຄົນໜຸ່ມລາວຂອງພວກເຮົາກໍຕ້ອງໃຫ້ຄວາມສຳຄັນດ້ວຍກັນໃຫ້ຫຼາຍຂຶ້ນ. ເຮົາຈະເອົາ ແລ້ວກະແຊນແນວເຮົາກັບແອັບພລິເຄຊັນເຮົາຫັ້ນ ໂກທູລີນ ຣີເວນູສະຕຣີມ ຣີເວນູສະຕຣີມກໍຈະຂາຍໂຕນີ້ເລີຍແຫຼະ ໃສ່ຂາຍ ຂາຍນີ້ ຂາຍເມັດພລາສຕິກກິໂລລະເທົ່າໃດ ແລ້ວກໍສະເລ່ຍເປັນເດືອນ ແບບນີ້ວ່າເດືອນໜຶ່ງເຮົາຈະຄາດຄະເນຂາຍໄດ້ຈັກກິໂລ. ໃສ່ສີຂອງເຟຣມກໍຄືເກົ່າເນາະ ເຮົາກໍຈະເຫັນຢູ່ບ່ອນສ່ວນເບື້ອງຂວາມືມີຟິວເນາະ ສາມາດເລືອກສີ ຫຼືວ່າແບັກກຣາວຂອງເຟຣມນັ້ນໄດ້ເລີຍເນາະ ມັນກໍຈະເຫັນເປັນເຟຣມແບບນີ້ຂຶ້ນມາເນາະ. ແລ້ວຕອນນີ້ເຮົາຈະເອົາຮູບໃສ່ເດີ ທວນຄືນເນາະ ເອົາຮູບໃສ່ ເຮົາຈະເລືອກຮູບນີ້ນະ ເຮົາຄລິກໃສ່ບ່ອນນີ້ເນາະ ເຮົາຄລິກໃສ່ຢູ່ບ່ອນເຄື່ອງມືແຊບທູນທາງລຸ່ມນີ້ເລີຍ ແຊບທູນໂຕນີ້ເນາະ ເລືອກແຊບທູນ ແລ້ວຢູ່ໃນນີ້ນີ້ນະ ມັນຈະມີສັນຍະລັກຕ່າງໆ ເປັນເຣັກແທງເກິນ ເປັນເອລິບ ຫຼືວ່າເປັນສະຕາ ຫຼືວ່າອີ່ຫຍັງຕ່າງໆ ແລ້ວແຕ່ເນາະ ເຮົາກໍສາມາດເລືອກວ່າຢາກໃຫ້ຮູບລົງມາໃນບລັອກເປັນປະມານໃດ. ຕົວຢ່າງອາຈານເລືອກເປັນເຣັກແທງເກິນ ເປັນປຸ່ມສີ່ຫຼ່ຽມແລ້ວກັນເນາະ ອາຈານຄລິກໃສ່ໂຕເຣັກແທງເກິນ ແລ້ວອາຈານກໍມາວາງໃສ່ຢູ່ໃນໜ້າເຟຣມຂອງເຮົາຫັ້ນເລີຍ. ວັນນີ້ฉัນเป็นคนดี เป็นเก่ง เป็น โอ๊ย เก่งกว่าพวกเจ้า บอก เราใช้อย่างอื่นมาแทน เราไม่ได้บอกกับเพื่อน เฮ้ย มึง กูเก่งกว่ามึงนะ นี่พูดถึง placement ก็คือ มันจะวางไว้ในตลาดตรงไหน ไม่ได้หมายความว่าอยู่ในชั้นราคาเท่าไหร่ แต่เราจะเอาไปขายที่ภาคสาม ໂປຣດັກເຮົານີ້ໄປລອງ ລອງແລ້ວກໍລອງ ລອງຢູ່ຫັ້ນແລ້ວເກັບມາ ເກັບມາ ເກັບມາ. ການທີ່ເຮົາໄປຣີເສີດ ມັນບໍ່ແມ່ນໄດ້ແຕ່ຂໍ້ມູນ ແຕ່ມັນຄືໄດ້ທັດສະນະຄະຕິຂອງຄົນ ແລະ ເຮົາຈະເຂົ້າໃຈຜູ້ໃຊ້ໄດ້ຫຼາຍຂຶ້ນ. ນີ້ຄືສິ່ງທີ່ຈຳເປັນທີ່ສຸດ. ແລ້ວຫຼັງຈາກທີ່ເຮົາຈຳເປັນ ແມ່ນການເຮັດເອັມພາທີແມັບກໍສຳຄັນ ມັນຈຶ່ງລະບຸວ່າ ແທ້ຈິງເປັນເຄື່ອງມືໜຶ່ງຊື່ໆແຫຼະ ທີ່ມັນມີໜ້າຄົນຫັ້ນນະ ແລ້ວກໍໃຫ້ເຂົາຄິດແນວໃດ ຄິດແນວໃດ ແຕ່ມັນເປັນເຄື່ອງມືໜຶ່ງທີ່ເຮັດໃຫ້ເຂົ້າໃຈຜູ້ໃຊ້ຊື່ໆ. ແລ້ວຫຼັງຈາກເຮົາເຂົ້າໃຈຜູ້ໃຊ້ ເຮົາຈຶ່ງລະບຸຄວາມຕ້ອງການ ເພາະວ່າເຮົາເຮັດແອັບອອກມາກໍເພື່ອຕອບຄວາມຕ້ອງການຂອງຄົນຢູ່ແລ້ວ. ສະນັ້ນຄືຄວາມຕ້ອງການແມ່ນຫຍັງ? ທຸກຄົນ ຜູ້ໃຊ້ທຸກຄົນນະ ຕ້ອງການຕອບບັນຫາຕົວເອງ. ລອງສັງເກດເບິ່ງນະ ສົມມຸດເຂົາເຈົ້າໂຫຼດແອັບແອັບໜຶ່ງມາ ໂອ້ ຂ້ອຍມີບັນຫາເລື່ອງຮຽນພາສາອັງກິດ ຂ້ອຍໂຫຼດແອັບຮຽນພາສາອັງກິດ ເຫັນບໍ່? ນີ້ຄືຢູເຊີນີດ. ຂ້ອຍມີບັນຫາເລື່ອງເຈັບທ້ອງ ຂ້ອຍໄປຊື້ຢາ ເຫັນບໍ່? ນີ້ຄືໂປຣດັກຄືກັນ. ທຸກຢ່າງເຫຼົ່ານີ້ມັນຄືຢູເຊີນີດ. ສະນັ້ນຄືຕ້ອງລະບຸບັນຫາຕົວນີ້ກ່ອນທີ່ຈະສ້າງໂປຣດັກ. ຄືຖ້າພວກເຈົ້າບໍ່ມີ ແບບບໍ່ຄຳນຶງເຖິງບັນຫາແລ້ວວ່າ ຂ້ອຍແຄ່ຢາກເຮັດແອັບແລ້ວໄປໂດດໄປໃສ່ ພວກເຈົ້າໄຄໂດດໄປໃສ່ແອັບເລີຍ ຈົນລືມວ່າບັນຫາທີ່ແທ້ຈິງຫັ້ນນະ ທີ່ເຮົາຢາກຕອບນັ້ນແມ່ນຫຍັງ. ເມື່ອຊີວິດມັນຄືການແຂ່ງຂັນ ຈົ່ງສູ້ກັບມັນ ເລືອກເດີນຕາມຝັນເພື່ອ ຢ່າລືມລະກັນທ່ານຜູ້ຊົມ ແລະ ໝູ່ເພື່ອນທີ່ຈະຮ່ວມກັບໂຄງການນີ້ ກໍຕ້ອງມີອາຍຸ 35 ປີລົງມາ ເພາະວ່າອີງໃສ່ໄລຍະຂອງລະບຽບຂອງຊາວໜຸ່ມປະຊາຊົນປະຕິວັດລາວ ທີ່ເພິ່ນໄດ້ເຮັດກົດໝາຍວ່າດ້ວຍຄະນະຊາວໜຸ່ມປະຊາຊົນປະຕິວັດລາວ. ຍິ່ງກວ່າການຮັກ ເຖິງວ່າເຈົ້າເຄີຍເຈັບຫຼາຍເທົ່າໃດ ໃຫ້ເຈົ້າຍິ້ມແລ້ວສູ້ຕໍ່ໄປ ຖ້າຫາກລົ້ມຕ້ອງລຸກໃຫ້ໄດ້ ຜິດພາດຄັ້ງດຽວມັນຍັງບໍ່ຕາຍ ເມື່ອເສຍແລ້ວກໍໃຫ້ເສຍໄປ ເລື່ອງຊົ່ວຮ້າຍຢ່າເກັບເອົາ. ອີກເທື່ອໜຶ່ງທ່ານຜູ້ຊົມ, ໂຄງການນີ້ຈະເກີດຂຶ້ນ ກໍຍ້ອນສູນກາງຊາວໜຸ່ມປະຊາຊົນປະຕິວັດລາວ, ບໍລິສັດກວຍກ້າ, ບໍລິສັດຊູລາເຕັກ, ບໍລິສັດ KPC ເກົາຫຼີ, ບໍລິສັດ IBS ລາວ ທີ່ໃຊ້ນຳກັນໃນໂຄງການສົ່ງເສີມນຳໃຊ້ໄອທີ ແລະ ບົ່ມເພາະທຸລະກິດສະຕາດອັບ. ສຳລັບອາທິດນີ້ເອົາໄວ້ເທົ່ານີ້ກັນກ່ອນ, ແລ້ວພົບກັນໃໝ່ໃນອາທິດໜ້າ. ໃນທີ່ມືດມິດຄົນດຽວອີກແລ້ວ. ລອງປ່ອຍມັນໄປຕາມໃຈ ອອກໄປເປີດຫູເປີດຕາຄົ້ນຫາສິ່ງໃໝ່ ແລ້ວ ເຈົ້າຈະໄດ້ພົບສິ່ງທີ່ດີກວ່ານັ້ນນາ. ຢ່າໄປຮ້ອງໄຫ້ ຢ່າໄປເສຍໃຈກັບເລື່ອງຮ້າຍໆທີ່ເຂົ້າມານັ້ນນາ. ພຽງແຕ່ຄັ້ງດຽວມັນກໍທົນໄປ ສູ້ຕໍ່ໄປຢ່າໄວ້ວາງ. ໃນຊີວິດຈິງຂອງຄົນເຮົາມັນມີທັງຄວາມສຸກ ແຕ່ມັນກໍມີທັງຄວາມທຸກປະປົນກັນໄປ, ມີທັງຄົນດີ ແລະ ຄົນຊົ່ວທີ່ນອນຢູ່ເມືອງໃຫຍ່, ບໍ່ວ່າເສດຖີພັນລ້ານ ຂໍທານຄົນທົ່ວໄປ. ຕັ້ງຄຳຖາມກັບຕົວເອງເອົາໄວ້ ເຈົ້າຈະເລືອກທາງເດີນແບບໃດ ເພື່ອໃຫ້ໄດ້ສິ່ງທີ່ໃຝ່ຫາ, ປົດປ່ອຍຄວາມກ້າອອກມາ. ທຸກຢ່າງທີ່ຂ້ອຍໄດ້ກ່າວມາ ກໍເພື່ອຢາກໃຫ້ຕົວເຈົ້າຄິດ, ຖ້າຫາກເດີນທາງຜິດ ຊີວິດຈະຈິບຫາຍ, ກັບໃຈໃນຕອນນີ້ມັນກໍຍັງບໍ່ສາຍ. ຂໍເປັນກຳລັງໃຈໃຫ້ເຈົ້າໄປເຖິງຝັ່ງຝັນ. Yeah, everything ມັນຄືການຮຽນ, ບໍ່ມີສິ່ງໃດທີ່ເຮັດບໍ່ໄດ້ຖ້າເຈົ້າມີໃຈພຽນ. Yeah, ໄຊຊະນະບໍ່ໄດ້ມາງ່າຍໆ, ກວ່າຈະຢືນຢູ່ຈຸດນີ້ ຮູ້ບໍ່ມັນເມື່ອຍເກືອບຕາຍ. ວ່າເຈົ້າເຄີຍເຈັບຫຼາຍເທົ່າໃດ ເຈົ້າຍິ້ມແລ້ວສູ້ຕໍ່ໄປ, ຖ້າຫາກລົ້ມຕ້ອງລຸກໃຫ້ໄດ້, ຜິດພາດຄັ້ງດຽວມັນຍັງບໍ່ຕາຍ. ເມື່ອເສຍແລ້ວກໍໃຫ້ເສຍໄປ, ເລື່ອງຊົ່ວຮ້າຍຢ່າເກັບເອົາໄວ້, ໃຫ້ເຈົ້າເລີ່ມຕົ້ນຊີວິດໃໝ່ ເພື່ອສິ່ງດີໆ ວັນທີ່ສົດໃສ. ໃນວັນທີ່ເຈົ້ານັ້ນເສຍໃຈ ເຈົ້າຈົ່ງໄດ້ຈຳເອົາໄວ້ ເຈົ້າຍັງມີຂ້ອຍຢູ່ຂ້າງກາຍ. ເຈົ້າຍັງມີຂ້ອຍຢູ່ບ່ອນນີ້ ຂ້ອຍຍັງລໍເຈົ້າຢູ່ບ່ອນນີ້.